ܟܐ ܕܘܬܝܢܐ ܠܛܘܪ ܥܒܕܝܢ، ܟܚܘܙܝܢܐ ܐܝ ܫܒܬܐ ܕܫܒܥ ܕܟܪܘܐ ܠܢ ܡܠܢ ܐܘ ܙܘܕܘܩܘ، وقف ܕܡܪܝ ܡܠܟܐ ܕܛܘܪ ܐܝܙܠܘ ܟܬܘܐ ܠܗ ܐܓܪܬܘ، ܦܬܚܬܘ ܠܐܝ ܦܛܪܝܪܟܘܬܘ، ܘܐܝ ܦܛܪܝܪܟܘܬܘ ܟܬܘܐ ܠܗ ܐܓܪܬܘ ܕܡܪܘܐ ܠܗ ܓܠܘܙܡ ܡܚܘܝܬܘ ܐܝܩܘܪܘ ܘܡܫܬܡܥܘܢܘܬܘ، طاعة، ܠܝ ܚܣܝܘܬܘ ܕܡܪܝ ܓܒܪܝܐܝܠ. ܐܘ ܫܘܐܠܢܘ ܗܫ ܟܡ ܕܐܘ ܡܥܕܘ ܟܚܘܙܝܢܐ ܐܬܝ ܐܓܪܬܘ، ܡܐ ܡܡܬܠܘܢܐ ܕܩܪܝܘܬܐ ܕܛܘܪ ܐܝܙܠܘ ܘܡܐ ܕܝܪܐ، ܡܐ ܥܕܬܘܬܐ ܕܛܘܪ ܐܝܙܠܘ، ܟܘܒܢ ܣܢܘܕܘ ܣܘܡܘܟܘ ܠܡܪܝ ܓܒܪܝܐܝܠ، ܟܡܝ ܐܚܢܐ ܠܬܢܐ ܟܠܝ ܥܡܢܝ ܕܟܡܫܓܘܠܝ ܒܫܡܐ ܕܡܪܝ ܡܠܟܐ ܘܙܘܕܘܩܘ ܕܡܪܝ ܡܠܟܐ، ܠܐ ܟܘܕܥܝܢܐ ܗܢܘ ܡܢܝܘ ܒܬܪܗ ܒܘ ܫܟܠܢܘ. ܟܚܘܙܝܢܐ ܣܬܐ ܢܚܬ ܒܝ social media ܐܓܪܘܬܘ ܘܐܫܛܘܪ̈ܐ، ܕܘܟܘܡܢܬ̈ܐ ܥܬܝܩ̈ܐ ܕܗܢ ܡܢܝܡܐ 6 ܩܕܢ̈ܐ، ܐܝ ܦܛܪܝܪܟܘܬܘ ܟܡܙܗܪܘ ܘوقف ܕܡܪܕܐ ܘܟܘܗܢܘ ܕܝ ܥܕܬܘ ܕܢ ܐܪܒܥܝ ܕܡܪܕܐ، ܚܘܪܘ ܓܒܪܝܐܝܠ ܐܩܝܘܣ ܟܡܝ ܠܗ ܟܠܘܙܡ ܛܘܪܝܬܘ ܕܥܪܝ ܐܘ ܣܓܘܠܘ ܕܐ ܥܕܬܘܬܐ ܕܢܨܝܒܢ، ܘܕܡܪܝ ܐܘܓܝܢ ܘܡܪܝ ܝܥܩܘܒ ܕܢܨܝܒܢ، ܘܬܢܝ ܕܟܬܢܐ ܒܦܢܝܬܬܐ ܕܥܪܝ ܠܘ وقف ܕܡܪܝ ܓܒܪܝܐܝܠ، ܗܘܟܐ ܟܡܘܝ ܦܛܪܝܪܟܘܬܘ، حتى ܒܢܫܝܦܘ ܟܡܫܓܘܠܝ ܗܘܐ ܥܡ ܚܘܪܝ ܡܝ ܠܗ ܓܠܘܙܡ ܛܠܒܬ ܫܦܩܘܢܘ ܣܬܐ، ܡܚܝ ܛܠܒܘ ܠܗ ܫܦܩܘܢܘ، ܟܡܝ ܠܗ ܓܠܘܙܡ ܛܠܒܬ ܫܦܩܘܢܘ ܡܘ ܚܣܝܘ ܕܡܪܝ ܓܒܪܝܐܝܠ ܣܬܐ. ܐܘ ܫܘܐܠܢܘ ܐܚܢܐ ܗܪܟܐ ܠܟܘ ܕܪܫܝܢܐ ܠܗ ܡܕܐ ܙܘܕܘ، ܐܝܢܐ ܩܕ ܠܘܙܡ ܡܪܟܟ ܣܡܝܢܐ ܩܪܘܬܘ ܠܐ ܬܪܝ ܓܒ̈ܐ، ܐܝܕܐ ܗܢܝ ܕܟܬܘܒܐ ܒܫܡܐ ܕܘ ܙܘܕܘܩܘ ܕܡܪܝ ܡܠܟܐ ܣܬܐ، ܘܠܡܪܝ ܓܒܪܝܐܝܠ ܣܬܐ، ܠܘ وقف ܕܡܪܝ ܓܒܪܝܐܝܠ، ܩܕ ܪܘܚܡܝ، ܐܚܢܐ ܗܪܟܐ ܟܒܢ ܕܘܒܝܢܢ ܕܘܟܬܘ، ܡܫܓܘܠܝ ܘܕܘܒܢ ܐܝ ܚܝܪܬܬܐ ܟܘܡܢܘ ܘܬܪܥܘܦܬܝ ܗܘܝܘ. ܝܐ، ܠܝܬ ܡܕܐ، ܝܥܢܝ، ܐܚܢܐ ܟܕ ܟܢܐ ܩܕ ܟܡܝܢܐ، ܐܝܢܐ ܩܕ ܬܘܐ ܡܕܐ ܕܡܝ، ܝܥܢܝ، ܡܝܣܡ ܕܒܛܥ ܠܗ ܒܘ ܦܬܝܚܘ، ܡܢܝܘ ܘܥܕܘ ܢܦܩ ܐܘ ܒܘܝܘܢܘ ܕܝ ܦܛܪܝܪܟܘܬܘ، ܐܡܠܟܬܢܝ ܕܝ ܕܝܪܘܢܐ ܕܡܪܝ ܓܒܪܝܐܝܠ. ܒܬܪ ܢܦܩ ܐܓܪܬܘ ܡܘܩܦܢܘ ܕܡܪܝ ܡܠܟܐ ܠܘ ܗܢܝ ܕܝ ܕܢܐ ܘܚܣܝܘ ܕܡܪܝ ܓܒܪܝܐܝܠ ܠܟܠܝ ܒܘܣܘ ܙܝܕܐ. ܒܬܪ ܢܦܩ ܐܓܪܬܘ ܡܥܘ ܡܘܪܝ ܕܟܬܢܐ ܒܘ ܛܘܪܘ ܕܐܝܙܠܘ، ܟܡܝ ܐܚܢܐ ܠܘ ܠܝܬ ܐܘܟܐ ܡܕܐ، ܐܚܢܐ ܟܠܝܢܐ ܥܡܝ ܚܣܝܘܬܘ ܕܡܪܝ ܓܒܪܝܐܝܠ، ܐܘ ܘܩܦܬܢܝ ܗܘܟܐ. ܥܕܘ ܢܦܩ ܐܓܪܬܘ ܚܪܬܘ، ܟܡܘ ܡܕܐ ܚܪܢܘ، ܒܣ ܒܘ ܕܐ ܒܛܢܘ ܚܙܐ ܠܝ ܗܢܐ ܚܒܪܘܢܐ ܡܘܦܩܐ، ܕܘܟܘܡܢܬ̈ܐ ܥܬܝܩ̈ܐ، ܡܟܬܘܒܐ ܕܚܣ ܝܘܚܢܢ ܕܘܠܒܢܝ ܕܟܡܚܘܐ ܐܡܠܟܬܢܝ ܘܐܘ ܘܩܦܬܢܝ ܠܬܝܘ ܡܕܐ ܚܬܘ ܟܘܕܥܪܘ ܠܐ 20 ܠܐ 30 ܠܐ 50 ܐܒܬ، ܘܬܡܘ ܐܘ ܡܕܐ ܕܟܡܚܘܐ ܨܦܢ ܗܘܐ، ܝܥܢܝ، ܡܪܝ ܓܒܪܝܐܝܠ ܝܘ ܐܡ ܡܘܪܐ ܕܐܡܠܟܬܢܝ ܕܕܝܪܢܝ تحت ܕܘ ܩܘܢܛܪܘܠ ܕܢܐ، ܝܥܢܝ تحت ܕܘ وقف ܕܝ ܕܝܪܘ ܕܡܪܝ ܓܒܪܝܐܝܠ، ܗܘܟܐ ܟܡܚܘܐ ܒܐ ܓܪܝܘܬܢܝ، ܒܟܬܘܒܐ ܕܚܣ ܝܘܚܢܢ ܕܘܠܒܢܝ، ܒܣ ܐܝ ܛܒܬܘ، ܐܝܢܐ ܩܕ ܒܥܝ، ܟܕ ܡܠܢ ܡܝܩܡ. ܐܡܬܠܘܢܐ ܢܦܩܐ ܕܘܒܢ ܡܩܪܚܘܢܘܬܘ ܡܢܝܘ ܝܐ ܥܡ ܚܕܘܕܐ، ܒܬܚܪܙܬܘ، ܐܬܪܝ ܓܒ̈ܐ ܬܘܢ ܒܥܝܢܝ ܙܒܢܘ، ܒܬܚܪܙܬܘ، ܟܒܢ ܡܨܪܝܢܢ ܐܚܢܐ ܟܠ ܚܕ ܡܢܗ ܒܘ Skype، ܟܕ ܟܬܢܐ ܒܘ ܣܬܘܕܝܘ، ܠܘ problem، ܣܝܡܝܢܐ ܗܘܟܐ ܡܕܐ. ܘܝܣܬܐ ܟܠ ܚܕ ܕܐܡܪ ܐܘ perspective ܕܗ، ܟܠ ܚܕ ܕܐܡܪ ܡܦܡ ܪܘܚܗ، ܘܐܚܢܐ ܟܒܢ ܡܚܬܝܢܐ ܗܢܝ ܒܬܪ ܚܕܘܕܐ. ܐܘܟܝ.